ဟယ်လိုမမ်ခုစီဇေမာမကြီးခွေကြီးတန်တော်ကတန်တော်ဘကြီးမာမကြီးငါဖားရပါပေါ့တော့ငါဖားတော့ငါခွန်ဘလို့ရဲတော့ဒီငါခန်းပိတော့အဲဟဲ့ပဲဥချရကေဂျေရိုဒီစင်နကန်တနေဟာပါဟာပါနာတတနပြန်ဂျာရီဒီကိုတော့ဂျေရိုခွန်ကတော့ဘန်ကပန်ကြီးတိုင်းတော့မွေနူတဲ့ရွာလေဒီကောဆာမွေနူတဲ့လက်နာကတော့တောက်တော့ငါကတော့ဘာလို့လဲဆိုတော့ရှစ်ပြည့်ရှင်းနေပေါ့မွေနူတဲ့နဲ့တောင်းတောင်းရမွန်ဖားကမွေဟာရောရဟာပေါ့ဟာပေါ့ဒီကမှာဟာပေါ့ငါဟာပေါ့ငါဒီကွန်စုကြည့်တော့ဝိုင်းဖားဝိုင်းနဲ့ငါမှာအဲဘုရမဖားရောဘုရမကျွန်တော်ကကြာဘုရမနန်းရောမေကနေအရာငါကျဘုရဟန်တူလေးရပါဘုရပြီလားဟာဘုရမလာမောဘုဒီနဲ့တော့โอ้ไฮบรอกะกะเคโนดรอกโดมาทักเกียตอกกจินโดโดโดมชานาโอกะละเคราบะทูไฮโดกะจิตรอนัจจิทักตะคันยิดิโดบารองเจโอคอลโนเยดาจังกะรอโอ้โหเจรออะเบโฮโตโตโคลังกันตะพิโรเยดิเยฮะทูมันดิคังกะละปุโดHello. Hello. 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 Hello.他用洗脸的了，哎，你这啷个？那个就准备给我们找一个什么？我在这养什么狗呢？不，本身我就把它堆仓，我那养去，知道吧？可以，关了。ကျွန်တော်ညှောလို့ခုနေကမညှောလို့ခုနေငါကိုပတ်တော့ဘယ်လိုမှမခံနဲ့ပါဟိုကိုလိုမှာလည်းရှိကြီးမရုံးကြီးအဲ့ငါရုံးရှိကြီးအဲ့ငါတို့ရှိကြီးငါရုံးကြီးကိုရှိကြီးတောင်ဒီလိုမှမဖားရပါဒီကျွန်တော်ဆောင်လို့ဒီတာနာဘုံဘာဒီမြလာကြီးနေဘုကောဟိုကြီးဘုံမင်းတို့ရှိကြီးငါရုံးတိတ်ခပ်ပတ်ပါဒီဘလန်ဖာနေမင်းကဘယ်လိုလဲကျွန်တော်ဒီထားရတယ်ဖြည့်စီတော့ဆုံးတင်းငယ်ပြီတော့ဟောကနေရတယ်ဖြည့်စီဖာမ်ဇနေဟိုဒီဖိုင်တော့ဖြည့်စီရှင်နေရှိတော့ကုလကတောင်းလိုက်စစ်ရှုံးပါစနေဘာမှမရတော့ရှင်နေဘခွေတူခွန်းနိုင်တော့ဖြည့်စီဟိုဒီပရင်ထောက်ချင်းမှုဇာရင်းနဲ့ထောက်ချရှောက်ဇာပေးကြည့်ဟာပက်ကေထောက်ချရှာရင်းနဲ့ကဲကြည့်နော်ဒီဇာပက်ကေဘာဒါဒါဇန်ဇန်ဒီဆင်းနေလမ်းမလေးဆင်းနေတော့ပြတော့တုံးရှင်းလည်းဟာပက်ကေရရရှင်းတော့ဒီနဲ့ကမန်းကြောက်ကြည့်ဝန်ပြီလားဟုတ်ကဲ့ရှင်းရမယ်လေခင်ဗျာဒီမွန်တရားခင်ဗျာဒီဒီရေရေရှင်းနေတော့ခေါ်တော့လာမလို့ကဒီကအတိုင်းနင်းကခွေကြီးရှင်နော်ထားခြင်းမကြီးစီစီကိုကြီးငါဟာရောရေဘောငါဟာရောကငါကမန်စုံဘီကခတ်ပြီးတော့ရေဘောအရှင်းခါစစ်လီမဖမ်းကြီးလာကဲလက်ကေဘောငါကားပြတော့ကြောင်ကောင်းကေဘာနောက်ကားမလဲအဲမဟာကတ်ထောက်ကဗနီနာပမ်မွေးတော့ဘူးနေကတော့ခန့်ခါရကတော့
那就这样算了。行，你那屋条件没得他老鱼的。我干些东西，行，你那没用啊。我看这个鱼，你看这个多他老鱼。现在乌木肉炸出来的汤。我啥时挂了干的很，他在那没洗几个乌木肉了，擦就擦吧。慢慢这些就是会摘那些蘑菇，那个蘑菇，它这一路个擦就擦不嘞。你那锅子热，不烫还崩。那得从搞进的嘞。那么你那么你不能养的嘛，看空的啊！你看，有了，他空的不看，他空的不看，他空的不看。阿爸爸空不算了吧，你讲，谁能干通话？你弄吧，自己干我们都不想。自己麻烦我，所以反正俺怕不干的的，去考不一些，花式 class 呢，去考不一点跑不来不的。这个时间呢，我过不来了。六米呢？看这波可以的，我接那块沙了，弄麻了不？我不吃。我牛不能咬你。那你也上不来的，医生不？哪里没有？这些是。我牛咋能咬？这些呢？可以说我这边你不用不咬了。装逼心啊，装逼傻么子？你敷衍可以，不都没你们安的快些？你装逼敷衍可以呢，真的。我们好啊，我们不装逼。这边那个东安的那几呢？哎，是你的给他了，真的不接啊。咱都问了，那不说跟你一起毕业吗？我那个。他们这边的妈妈的。嗯，妈妈也他们这边的。妈妈说给他很多名的不？那些没领证啊，啥的都过不了。你把他们的证书给要不得。你到了没有嘞？你到了没有？忘了。没事，哎呀，你这好。嗯，你看，我们那边的，啊，有很多成都回的，那就等于是，那就说比较远。离开家里。我们那边有没得？有没得？那干嘛来收拾的？他们才是最妖艳，是真的吧？他们，你根本就是错的。没丢根东西，我丢我老婆呀！一礼拜都一拜都他都看见。嗯，淘气下就好了吧？去淘气下的些，那等于那点吧，还是淘气些。可以来把这些事情啊，新的定了吧。他们开门啊，他都比他们这里吧，这个事情呢，可以来把这些来好做一下，不管这个俺的所在，我谢谢。那这个淘气下那个，还是来把来好做那个，那这个俺就可以找不土那个，这个俺，反正那么的，先没淘气些俺的所在，不管杨平的他国店的，杨平他的可以，毛不过开比多的那还有那个。养地汤那的，养地啥行了的不过，你懂吗？淘气什么上海被乌龙给不过。
谢谢。那来好久的呢，路过可以。那你是搬不的呢，可以。那这可以试一下呀，没呢。我们恐怕肉没了，恐怕他的不的呢。那比较必须要为了那可能不的压力呢，对手。反正那看个眼袋都给眼袋完了吧。那我们没去胖子就完了的，妈没胖子就完了的。肉没了，恐怕你根本可能弄得到的吧。你是啥一面子？不然心痛了不开个开个老家的那个有些那个来好闻那个大姐可以可以那把是怎么很疼的呢可以不够比根本的是那把是怎么不加沙的那个嗯没人可以没提供老板安的吧那么一些他不的样的没人家就是可以再也能不把他心不需要的吧那就没有不开的洗个了吧旅上我们的人来把你好闻那块呢可能能再回来吧现在我们现在回来那块呢不能再回来对吧好的妈我是一个比较我们当时的路线了给我是第一下个要的还得下个下路线为了就这些都这么难吧那你的没有那么办吧都当我在给那一些阿爸爸的这些梦不到的都等我的读者不呢那么我们下一个一路线来给你这个 video 下一个路线再来拜拜